ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ଶ୍ରବଣ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଗୁଟେ ଖାସ୍ ବ୍ଲଗ୍ ନେ। ତ ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ମୁଇଁ ବି ଭଲ୍ ଅଛେଁ। ତ ଆଜି ଆମେ ଯାଉଛୁଁ ଆମର୍ କହେସି ଜୁନାଗଡ଼ ଟୁ ମେନପୁର ବାଇକ୍ ଟ୍ରାଭେଲ୍ ନେ। ତ ଆମେ ଯାଉଛୁଁ ଯେ ଆମର୍ ଦାଦା ଗୁଟକର୍ ସାଙ୍ଗେ, ଦୁଇ ଜଣ ଯାଉଛୁଁ ଆମେ। ତ ରାସ୍ତାର ସବୁ ଅପଡେଟ୍ ଦେମୁ, କେନ୍ତା କିଛି ରାସ୍ତା କାଣା ଅଛେ, ଓଡ଼ିଶା ଟୁ ଛତିଶଗଡ଼ ସବୁ ଦେଖା। ତ ଅଧା ଘଣ୍ଟାର ଜର୍ଣ୍ଣି କଲା ଭିତରେ ଆମେ ବର୍ତ୍ତମାନ ପହଞ୍ଚି ଯାଇଛୁଁ ଧର୍ମଗଡ଼ ଚାର୍ ଛକ୍କେ। ତ ଏନ୍ତି କିଛି ଭ୍ୟୁ ଅଛେ ଧର୍ମଗଡ଼ ଚାର୍ ଛକ୍ର। ଆପଣମାନେ ତ ସବେ ଆସିଥିବେ, ଦେଖିଥିବେ। ସକାଲ ହେଇଛେ, ଏଇଟା ଟାଇମ୍ ହେଇଛେ 6:30, ସେଥିର୍ ଲାଗି ଟିକେ ଭିଡ଼ ନେଇ ନା। ସୋ ଗାଇସ୍, ବର୍ତ୍ତମାନ ଆମେ ପହଞ୍ଚି ଗଲୁ। ଏଇଟା ଦେଖିପାରୁଥିବ, ଏଇଟା ହଉଛି କଳାହାଣ୍ଡି ଆଉ ଛତିଶଗଡ଼ ବର୍ଡର। ଆମେ ଏବେ ବର୍ଡର କ୍ରସ୍ କଲୁ, ଏବେ ଆମେ ଅଛୁ ଛତିଶଗଡ଼ରେ। ସୋ ଦେଖିପାରୁଥିବ ଗାଇସ୍, ଯେତେବେଲେ ଆମେ ଏଇଟା ଗୋହରାପଦର ଟାଉନରୁ ଆଗକେ ଟିକେ ପଲେଇ ଆସଲୁ ନା, ସେତେବେଲେ ଇଆଡ଼ର ରାସ୍ତା ଦେଖ କେତେ ଛୋଟ। ଇନ ଯଦି ଦୁଇଟା ବଡ଼ ବଡ଼ ଗାଡ଼ି ଆସଲା ବେଲେ ବି ସାଇଡ୍ ଦେଇ ନାଇଁ ହୁଏ, ବହୁତ ରିସ୍କ ହେ। ଦେଖିପାରୁଥିବ ଗାଇସ୍, ମୁଇଁ କହୁଥିଲି କି ନାଇଁ, ଗୋଟେ ବଡ଼ ଗାଡ଼ି ଆସଲେ ପୁରା ସାଇଡ୍ ଦେବାକେ ବହୁତ ବହୁତ ପ୍ରୋବ୍ଲେମ୍ ହଉଛି ଇନ। ତ ସେଥିପାଇଁ କହୁଛେଁ ଛତିଶଗଡ଼ ସରକାରକେ ନିବେଦନ କି ରାସ୍ତା କାମ ଜଲ୍ଦି ହେଇଯାଉ, ନହେଲେ ଇନ ଆକ୍ସିଡେଣ୍ଟରେ ବହୁତ ଲୋକର ଜୀବନ ଯିବାର ବହୁତ ଚାନ୍ସ ଅଛେ। ସେଥିଲାଗି ତ ଆମେ ଏବେ ବର୍ତ୍ତମାନ ଅଛୁ ଏଇଟା ଦେଖିପାରୁଥିବ, ଏଇଟା ହଉଛି ଉଦନ୍ତୀ ନଦୀ। ପାଣି ତ ଏତେ ବି ନି ଆସବାର, କମ୍ ପରିମାଣରେ ଆସୁଛେ, ଆଉ ଏବେ ପୁରା ଗୋଲା ପାଣି ଆସୁଛେ ନା। ଏମିତି କିଛି ଭ୍ୟୁ ଅଛେ ଉଦନ୍ତୀ ନଦୀର। ଏଇଟା ହଉଛି ରାସ୍ତା, ଆମେ ଆସଲୁ ଇଆଡ଼ୁ, ଆଉ ଆମେ ଯିମା ଏବେ ଇଆଡ଼େ। ଏଇଟା ହଉଛି ରାୟପୁର ଯିବା ରାସ୍ତା। ସିଧା ଇନୁ ରାୟପୁର କେତେ କିଲୋମିଟର ଅଛି ଯେ ବୋର୍ଡ ଦେଖିଲେ ଜାନି ହେବା। କି ଗୋଟେ ବଡ଼ ଗାଡ଼ି ଆସଲେ ପୁରା ସାଇଡ୍ ଦେବାକେ ବହୁତ ପ୍ରୋବ୍ଲେମ୍ ହଉଛେ। ତ ଦେଖଲ, ଆମକେ ଏଇଟା ସାଇଡ୍ ଦେବା ଲାଗି ପୁରା ତଲକେ କାଦୋ ରାସ୍ତାକେ ଉତରବାର ପଡୁଛେ ବାଇକ୍କେ। ଏଇଟା ଆମେ ଯାଉଛୁଁ ଆରୁ ରାସ୍ତାନେ ବର୍ଷା ହେଇଗଲା ଗାଇସ୍। ତ ଆମକେ ଏଇଟା କୋଇ ମିଲ ଗୟାର ଯାଦୁ କରବାକେ ପଡୁଛେ। ଦେଖୁଛ କେନ୍ତା ଗୋଟେ ବର୍ଷା ହଉଛେ ଯେ ଇଆଡ଼େ ପୁରା ଖତରନାକ ବାଲା ବର୍ଷା ହଉଛେ। ଖତରନାକ ବାଲା ବର୍ଷା ହଉଛେ ଗାଇସ୍, ପୁରା ନାଇଁ କହନା, ଯେତେ ବଡ଼େ ବର୍ଷା ହଉଛେ ଯେ ପୁରା ଭଲେ ରେନିକୋଟ୍ ଧରିଥିଲୁ ବୋଲି, ନାଇଁ ହେଲେ ପୁରା ଭିଜି ଯାଇଥିଲୁ। ପୁରା ବେଶୀ ଜବର ବର୍ଷା ହଉଛେ ପୁରା, ତମେ ଏନ୍ତା ବର୍ଷା ନେ ରେନିକୋଟ୍ ପିନ୍ଧିକେ ଟ୍ରାଭେଲ୍ କଲେ ମଜା ବି କିଛି ଅଲଗା ହେ। ପୁରା ଜବରଦସ୍ତ ଲାଗୁଛେ। କ୍ୟାମେରାରେ ତ ପାଣି ପଡ଼ି ଯାଉଛେ ଯେ ତମମାନକେ ଦିଶୁଛେ କି ନାଇଁ ଯେ ମୁଇଁ କହି ନାଇଁ ପାରେ। ବାକି ଖତରନାକ ଦିଶୁଛେ, ଦେଖିପାରୁଥିବ। A few moments later. Finally 2-3 ଘଣ୍ଟା ସଫର କଲା ପରେ ଆମେ ପହଞ୍ଚି ଗଲୁ ଆମର ଡେଷ୍ଟିନେସନ୍, ଯେନ୍ଟା କି ଆମକେ ଆସବାର ଥିଲା ମେନପୁରକେ। ତ ମେନପୁର ପହଞ୍ଚିଲୁ ନା, ବର୍ଷା ଦେଖୁଛ, ନେକ୍ସଟ ଲେଭେଲର ବର୍ଷା ହେଇଛେ ପୁରା ଇଆଡ଼େ। ଖତରନାକ। ଏବେ ବି ମୌସମ ପୁରା ବର୍ଷା ପାଗରେ ଅଛେ ତା। ଏଇଟା ହଉଛେ ମେନପୁର। ଆରୁ ଆମେ ଯିମା ଇଆଡ଼ୁ, ଆର୍ ଆଗକେ ଆର୍ 2-3 କିଲୋମିଟର ଅଛେ, ଯେନ୍ଟା କି ଆମେ ଆସୁଛୁ। ଆଜି ଆମର ମାମୁଁ ଘର ପ୍ରତିଷ୍ଠା ଅଛେ ଯେ ସେଥିର୍ ଲାଗି ଆଇଛୁ। ତ ଫାଇନାଲି ଆମେ ପହଞ୍ଚି ଗଲୁ ଆମର ଡେଷ୍ଟିନେସନ୍। ଆରୁ ମୋର୍ ପାଖେ ଦୁଇଟା ପିଲା ବସିଛନ୍, ଯେନ୍ ମାନେ କି ଲାଜେ ସରମେ ହେଇକରି ମରି ଯାଉଛନ୍। अरे, कहना क्या चाहते हो? ତ ଦେଖଉଛେଁ ମୁଇଁ ସେ ଦୁଇଟାକେ। गौर से देखिए इस शख्स को, ये है घोटिया गांव का डॉन। ଏଟା ହଉଛେ ଆମର୍ ନନାର ପିଲା। କେଁ ନା ତୋର୍ ନା? ହେମରାଜ। ହେମରାଜ, ଇତାର ନାଁ ହେଲା ହେମରାଜ। ଇ ତ ଲାଜେ ଲାଜେ ହେଇଯାଉଛେ ନା। ତ ଗାଇଜ୍, ଆମେ ଆସବାର୍ ଇଟା ଟାଇମ୍ ବି ହେଇଯାଇଥିଲା ନା, ପୂଜା ଟାଇମ୍। ତ ଆମେ ଯେନ୍ତା ଆସ୍ଲୁ ସେଟା ପୂଜା ଆରମ୍ଭ ହେଇଗଲା। श्री सूत जी मुनि कहने लगे, हे ऋषिगणों, मैं अभी कथा कहने जा रहा हूँ, एकाग्रचित्त करके ध्यानपूर्वक सुनो। ଦେଖ ତ ଗାଇଜ୍, ମୁଇଁ କେତେଟା ନଡ଼ିଆ ଆନିକରି ବଜେଇ ଦେଇଛେ। କାମ ଆର୍ କିଛି ଇମାନେ ଖାଲି ଦେଖୁଛନ୍। ଆଉ ଇଟା ହଉଛେ ସେ ଘର୍ ଗାଇଜ୍, ଯେନ୍ଟା କି ନୂଆ ଘର୍ ମାମୁଁ ଘରେ ବନେଇଛନ୍, ଆର୍ ଯେନ୍ଟା କି ଆଜି ଘର୍ ପ୍ରତିଷ୍ଠା ଥିଲା, ତ ଆମେ ସବୁ ଆସିଥିଲୁ। ତ ଘର୍ ଦେଖଉଛେ ମୁଇଁ, ରୁମ୍ ମାନେ କେନ୍ତା ଅଛି ସବୁ ଦେଖ। 1 hour later. Show guys, ଏଟା ହଉଛେ ଗୁଟେ ମେନପୁରର ଛୋଟିଆ ନଦୀଟେ। ଆର୍ ତାର ବ୍ରିଜ୍ ଦେଖଉଛେଁ ମୁଇଁ ଆପଣମାନକେ। ଦେଖ, ବ୍ରିଜ୍ ଦେଖ, କେନ୍ ପ୍ରକାରେ ବନା ହେଇଛେ ବ୍ରିଜ୍। ଇତିନେ ଛୋଟ ଛୁଆ ମାନେ ଯିବାଟା କେତେ ରିକ୍ସ ହେ। ଦେଖଲେ ଡର ଲାଗି ଯାଉଛେ ବ୍ରିଜ୍। ସରଲି କିନା ପଡ଼ିଗଲେ ପୁରା ଗୋଡ଼ ହାତ ଏକା ଭାଙ୍ଗି ଯିବା। ତ ଆମେ ତିନ୍ ଜଣ ଇଟା ବାହାରଲୁ, ଇଟା ବର୍ଷା ପାଗରେ ବୁଲି ଯିବା ଲାଗି। ବାଟେ ଯାଉଥିଲୁ ଆର୍ ଯେନ୍ଟା କି ଦେଖିଲୁ। କେତେ କେଜି ଅଛି ଏଟା? ରାସ୍ତାରେ ମାଛ ଗୋଟେ ବଡ଼ଟା ରଖିଥିଲେ। ତ ମୁଇଁ ପଚରାଲି କେତେ କେଜି ଅଛି ବୋଇଲା କି, କହେଲା କି ଦୁକାନ ବାଲା 12 କେଜି ଅଛି ବୋଇଲେ। ଦେଖ ଗାଇସ୍, 12 କେଜିର ମାଛ। ଦେଖି ପାରୁଥିବ ଗାଇସ୍, ଆମେ ଆସିଛୁ ଏଇଟା ମେନପୁରକେ, ଆରୁ ଏଇଟା ହେମରାଜ ଅଣ୍ଡା ଖାଉଛି। ଅଣ୍ଡା ଭୁଜିଆ। କେନ୍ତା ଲାଗୁଛି? ଭଲ ଲାଗୁଛି। ହେଁ? ଭଲ ଲାଗୁଛି। ଖାଇ ଆସ, ଦୁକାନର ନାଁ ନେଇ। କେତେ ଟଙ୍କାର ପରେ ଖାଇ ପାରୁଛୁ? 100। कौन हैं ये लोग? कहाँ से आते हैं ये? 100 ଟଙ୍କାର ଖାଇ ଦେଇଛୁ ଗୋଟେ ଲୋକ। ଏଇଟା ହଉଛି ଗାଇସ୍, ଆମେ ସବୁ ଲୋକ ଏ ବି ତିନ୍ ଜଣ ଏଇଟା ଅଣ୍ଡା ଖାଇ ଆସିଛୁ। ତ ଏଥିର କଷ୍ଟ ହେଲା ଏଇଟା ଚାରିଟାକେ 25 ଟଙ୍କା। ତ ଇଟାକେ କହୁଛେଁ ଯେ କେତେ ଖାଇ ପାରତୁ ବୋଇଲେ ସେ କହୁଛେ 100 ଟଙ୍କା ଖାଇ ପାରତି ବୋଲଛେ। ଖାଇ ପାରତୁ? ସେ କେନ୍ତା ଲାଗୁଛେ? ଟେଷ୍ଟ କେନ୍ତା ଲାଗୁଛେ? ଭଲ ଲାଗୁଛେ। ଭଲ ଲାଗୁଛେ ତ? ତ ଚାଲ ଗାଇସ୍, ଆମେ ବି ଅଣ୍ଡା ଖାଇସୁଁ ଆର୍ ପରେ ମିଲମା ବ୍ଲଗରେ। ପୁରା ଜବରଦସ୍ତ ଟେଷ୍ଟ ଅଛି, ଭଲ ଲାଗୁଛେ। ସପର ଲୋକେସନ୍ ମେନପୁର, ନିୟର ବସ୍ ଷ୍ଟାଣ୍ଡ, ବସ୍ ଷ୍ଟାଣ୍ଡ ପାଖେ ଅଛେ। ଭାଇର ଦୁକାନ କେ, ଏ ଦୁକାନ ରଖୁଛୁ, ଅଣ୍ଡା ପୁରା ଜବରଦସ୍ତ ଲାଗୁଛେ, ମସ୍ତ ଲାଗୁଛେ, ଟେଷ୍ଟ ଲାଗୁଛେ।